Thank you. Amen. Rugby. Himalaya Sherpa culture gi Losar gi karyakram jagno. Gi karyakram la, karyakram gi chabo gi adhyaksh tang. De, rugby Loma Chembuti ba. Tanda rugby di Samvidhan Sabha gi Mayawati change samsad tang, purba samsad tang, dadi rugby teri, di Sherpa gi sangh sanstha gi adhyaksh ti bala, teri la, ye chone president shai, tari, rugby di Himalaya Sherpa culture gi, di Losar gi chokla, rugby, Sherpa anga tipa, Sherpa pujung tipa, Sherpa pum tipa, teri la, ya, shobru gi karyakram jangno, ta tila, rugby di karyakram gi, ayojak, Himalaya culture la, ye, chone, tuje che shwai. Ta didi, rugby lumsu tang, rugby tamnya tang, rugby tongne jong, kya bagi, asa, lumsu tiwa tor mijila, di laga di ala liam kya sang. Di chone, di karyakram gi, ayojak ti bala, nye chone, president shwai, tuje che shwai. Di chone la di, tana, rugby, tedu, Sherpa kalakar, Santya Sherpa gi. Smriti lang karyakram jangno, di cholang, rugby karyakram gi ayojak ti bala, tuje che shwai. Ta ari di, ta di, rugby Losar gi, arim jung rugby Losar. Hindu ta sala na, inja. Ta arim jung de gochu no. Di gochu bichola, culture gi, culture ti bala, nye chone tuje che shwai. Ta toi si, alo de, Sherpa tamnya ala lapche long de, Sherpa tamnya mesi tiba waju. Tama, Rongbi tamnya che, shwai. आज का यो हिमालय कल्चरका अध्यक्षज्यू, हाम्रा धर्मगुरुज्यूहरू, मान्य सांसदज्यूहरू र शेर्पा समुदायका विभिन्न सङ्घ संस्थामा बस्ने अध्यक्ष महोदयहरू, मेरा दिदीबहिनीहरू, दाजुभाइहरू, आज यो प्रतियोगितामा भाग लिने शेर्पा समुदायका भाइबहिनीहरू, दिदीबहिनीहरू सबैलाई म मेरो तर्फबाट यहाँहरूलाई हार्दिक हार्दिक शुभकामना दिन चाहन्छु। तपाईँहरू सबैको, हामी अहिले जसरी यहाँ रमाइलो गरिरहेछौँ, यहाँ, के अरे, एकअर्कासँग चाहिँ नि आफ्ना नयाँ वर्षको शुभकामना आदान प्रदान गरिरहेछौँ। यो वर्ष हामी सबैको शुभ होस्, लाभ होस्, एकअर्का बिचमा कसैको मनमुटाव नहोस्, झैझगडा नहोस्, घरमा श्रीमती श्रीमानसँग झगडा नहोस्, छोराछोरी राम्रोसँग हुर्कियोस्, राम्रोसँग पढोस्, म यो शुभकामना दिन चाहन्छु। त्यसैले गर्दाखेरि हाम्रो अहिले नेपालमा दोस्रो संविधानको चुनाव भएको छ। अहिले संविधान सभाको चुनाव भएर सरकार गठन भएको छ। हाम्रो चाहना हो, चाँडै नै संविधान बनोस्, चाँडै नै नेपाली जनताले सुख समृद्धि पाओस्, यो देशको विकास होस्, हाम्रो त्यसमा पनि हाम्रो शेर्पाहरूको अझ बढी विकास होस् भन्ने म यहाँ, के अरे, शुभकामना दिन चाहन्छु। जनसमुदायहरू, दाजुभाइ दिदीबहिनीहरू, हामीले हिजो राजनीति हामी प्रवेश गर्दै गर्दाखेरि यो मान्छेहरू किन यता लाग्यो होला, किन यो चाहिँ तपाईँको चाहिँ यिनीहरू यो किन राजनीति गर्यो होला भन्ने प्रश्न उठाउनेहरू धेरै छन्। आजको सन्दर्भमा अब हामीले राजनीतिमा हात हालेन भने, राजनीतिमा इन्ट्रेस्ट राखेन भने हामी धेरै पछाडि पर्न सक्छ। त्यस कारणले म सम्पूर्ण शेर्पा समुदाय, दाजुभाइ दिदीबहिनीहरूलाई, युवकहरूलाई, युवतीहरूलाई अबको देशको गोलाइ भनेको आज हामी संसार एउटा टिभीभित्र, संसार हामी एउटा टिभीभित्र देख्छौँ, संसार हामी एउटा, के अरे, मोबाइलको चाहिँ नि स्क्रिनमा देख्छौँ। त्यस कारणले संसार एउटा सानो भइसकेको छ। त्यस कारणले त्यो स्थितिलाई मध्यनजर गरेर हाम्रो शेर्पा समुदाय पनि अगाडि बढ्नुपर्छ, हरेक क्षेत्रमा अगाडि बढ्नुपर्छ। अनि मात्रै जुनसुकै राजनीतिक पार्टीमा लाग्नुहोस्, जुनसुकै सामाजिक क्षेत्रमा लाग्नुहोस्, तर राजनीति नगरिकन हाम्रो सामाजिक, आर्थिक, राजनीतिक, हाम्रो भाषा, धर्म, संस्कृति अगाडि बढ्न सक्दैन। त्यसले गर्दाखेरि म सबैलाई यो नयाँ वर्षको शुभकामना साथसाथै हामी सम्पूर्ण शेर्पा समुदायहरू एक ढिक्क भएर अगाडि बढौँ। म यो सबैलाई शुभकामना दिन चाहन्छु। हुनु त म यसपालि म चुनाव उठेको थिएँ, अब विभिन्न कारणले चुनाव हारेँ। हारे पनि मलाई चिन्ता छैन। यहाँ तपाईँहरू साथीहरू हुनुहुन्छ, मलाई प्रमुख अतिथि बन्नु पर्यो भन्छन् आजहरू। मैले भनेँ, म त हारेको मान्छे, पूर्व सांसद, जितेकोलाई बनाउ न भन्दाखेरि उहाँहरू फेरि मकहाँ आउनुहुन्छ किन खोइ, मलाई नै बनाउनुपर्छ भन्छ। त्यस कारणले म यहाँहरू के अनुरोध गर्न चाहन्छु भने जितेका साथीहरूलाई चान्स दिनु होला, नभए जितेका साथीहरू मसँग रिस गर्छ। त्यो रिस गर्ने काम नगरिदिनु होला, म यो पनि अनुरोध गर्न चाहन्छु। त्यसरी नै हाम्रा यहाँ शेर्पा साथीहरू, शेर्पा समुदायका चाहिँ मान्य चार पाँचजना साथी, तिनजना साथीहरू हुनुहुन्छ, उहाँहरूलाई पनि यसो मौका दिनु होला। यति भन्दै यो फेरि अर्को कुरा यो म के भन्न चाहन्छु भने, यो प्रमुख अतिथि भनेको चाहिँ साह्रै गाह्रो रहेछ। अब समय पनि आउनु पर्ने, अनि अन्तिममा बोलेर सबै जाने। त्यसैले म चाहिँ आज पहिला आफै जाने, पहिला बोलेर। म धेरै पटक पछाडि परेँ, त्यसैले आज चाँडो जान खोजेको। आज तपाईँहरू बस्नु होला, तपाईँहरू पालो। यति भन्दै म सम्पूर्ण मेरा दाजुभाइ दिदीबहिनीहरू सबैलाई यो नयाँ वर्षले सबैको सफलता होस्, समृद्धि होस्, विकास होस्। एकअर्कामा कुनै पनि हालतमा झैझगडा नगर्नु होला। स्वास्नी रिसायो भने श्रीमान नरिसाउनु होला, श्रीमान रिसायो भने श्रीमती नरिसाउनु होला। छोराछोरीलाई राम्रोसँग सम्झाइ बुझाइ पढाउनु त, के अरे, राम्रोसँग उ गर्नु होला, आफ्नो भाषा सिकाउनु होला। दबि तन्के चाहिँ राम्रो लोपा। या ता ये जेन तमे दबि पुछु आंगा तिबला, तेरिला दबि सेल्फी तमे तिचे लोप गोजी, तिला बोते पावा हिसाब चाहिँ खस्मी किसा। र अर्को कुरा चाहिँ म शेर्पा यो शान्ति स्मृति बद्री कलाको आयोजना साथीहरूले गर्नुभएको छ। हामीले हिजो जिउँदो हुँदाखेरि उहाँको बारेमा केही गर्न सकेन र आज शान्ति शेर्पाको यहाँ नाम देख्नु साथ हामीलाई याद आउँछ। त्यसैले म सम्पूर्ण शेर्पा समुदायहरूलाई उहाँको बारेमा हामीले केही न केही चाहिँ सम्झना रहिरहने कामहरू गरौँ। थुक्पा जिन्दा मयगु जिन्दा ला खाम सिना दबु शरा सिना वसेगे। जिला खाम सिना। इ शेर्पा देला, शेर्पी रुसुता, शेर्पी तमी शेर्पी, शेर्पा मंगली नौसेनी, दाबी, नी शेर्ची, जोगजी तमा थी जला, शेर्पी की तमी ता शेर्पी रुसु शेव की, शेर्पा ता शेर्पी रुसु मेशी शेर्पा देला, थिला खुदु खुदु जासमा, थेप जी ठीक हो, यदि थेप तिला, शेर्पी की तमी मेशी देला खावाला, शेर्पी तमी हाया लांदर की, शेर्पी की रुसु हाया लांदर की सिनी, थिम जी ठेसी, थी की लागि, थी की शेर्पी तमी ता शेर्पी की रिक्सो यार या जला, कसे यानी, फेन थो की, तमा अंगी नीला दे खाए सिसी, शेर्पा की, शेर्पा तो, शेर्पा जना तो की थासा, लोप्टो तो थोकु बंगी चुनिवा, ती शेर्पी की चु की लोप्टो युगला, थेप या मत मुलारा शेर्पी की तमिया ता शेर्पी रुसिंग की थेप तो था जोसी नमा थी शेर्पी रुसिंग की थेप थी की शेर्पी अंगा तो लौला फेंद की तमा खोले खोले ये नहीं। ཨ་ང་ཏོ་གི་དེ་ཐ་ཚན་པེ་ལ་རིག་པ་ལེ་མོ་བ་དེ་གི་ཁོ་ལེ་ཁོ་ལེ་ཡིན། ཨ་ང་ཏོ་གི་ལང་སི་མ་ས་ལ་གིར་བུ་ག་ཚོ་དེ་ཨ་ང་ཏོ་གི་སེམས་ལ་ཇོ་ཡིན། ཐ་མ་ཤེར་པི་གི་རིག་གཞུང་དང་ཤེར་པི་གི་གཏམ་ཡེ་ཁ་ཡིན་ནོ་སི་དེ་ཨ་ང་ཏོ་གི་སང་ཧ་གོ་ཡེ། ཐ་མ་ཨ་ངི་ཏིང་ལ་ཨ་ངི་གསུམ་ར་དེ་ཁ་ཡིན་སི་སི། བདག་པོ་ཤེར་པ་ཁ་ནི་ཁྲེ་སི་ནང་། ཁ་ནི་ཚོགས་པ་ལ་ཁྲེ་སི་ནང་བདག་པོའི་ཤེར་པི་གཏམ་ཡེ་ལ་གཏམ་ཡེ་ཁེ་གོ་གི། ཐ་ན་བདག་པོ་ཛིན་དི་ལ་འགྲོ་སི་ནང་། ཐ་མ་རོང་པའི་ཐ་འགྲོ་སི་ནང་ཤེར་པི་མ་ཅ་ཁོ་ནི། ཐ་མ་ཁ་ནི་འགྲོ་སི་ནང་ཤེར་པི་གཏམ་ཡེ་མེ་ལ་གཉིས་ཀི་ར་ཤེར་པི་གཏམ་ཡེ་སི་ཡ་སི་ནང་། གཉིས་ནས་བཞི་བཞི་ནས་བརྒྱད་བརྒྱད་ནས། ཐུ་ཡ་སི་མ་ཤེར་པི་གཏམ་ཡེ་དེ་ཐུ་ཡ་ནི་གྱར་གྱར་དི། ཐུ་རུ་ཡ་ནི་ཁང་མི་ནང་ལ་ན་ཡུག་གི་ལ་ནི་ཤེར་པི་གི་ཨ་ང་ཤེར་པི་གི་ཕེ་ས་ད་ཡུག་དུ་ལ་ཤེར་པི་གཏམ་ཡེ་ལ་ཨམ་ཏར་གོ་གི། ཐུ་ཡ་སི་ཤེར་པི་གི་རིག་གཞུང་དང་ཤེར་པི་གི་གཏམ་ཡེ་དེ་ཡར་རྒྱས་དི། དེ་ས་ཡེ་ས་གཏམ་ཡེ་གཉིས་དེ་ཇོ་ལ་ང་ལ་ཐུགས་རྗེ་ཆེ་པོ་ཅིག་པིན་ནི་ལ། ཧ་རིང་གི་དི་སུག་སེ་བསྟན་དུ་ལ་ཐག་གཅོད་གནང་ངུ་ལ་ཇུ་འོ་ཏུ། དེ་རི་དང་ཧ་རིང་གི་དི་ལས་རིམ་ལ་འཇིག་ཕིའུ་དེ་རི་ལ་སྙིང་ཐག་པ་ནི་བཀྲ་ཤིས་བདེ་ལེགས། ཧ་རིང་དི་སང་ལྡན་སེ་རི་བསྟན་སོ་ལ་སེ་རི་ཏན་ཏང་རིག་གཞུང་ཡར་རྒྱས་ཇོབ་ལ་འཇོན་ད་ཏི་བི་ལ་གན་གི་སྐོར་ལ་ང་སང་གཅིག་གཉིས་གསུམ་ཚོའི་ལ་བུ་ངེ་ལེ་ང་ལ་ཆ་ཆེ་རང་ག་ལ་ཝེ། ཏི་གི་སྐོར་ལ་ལས་རིམ་གོ་སྒྲིག་གནང་གུ། ཐང་གུ་སེ་རི་རིག་གནས་ལྟེ་བ་ལས་ཆོག་མེད་དེ་རི་ལ་ཐུགས་རྗེ་ཆེ། དག་པའི་ལུང་པ་རྒྱལ་ཁབ་ནེ་པཱལ་ཏི་པོ་ཏང་ནེ་པཱལ་ནེ་ཀ་ནེ་ཤ་ལ་ཁེ་ལུག་གི་ལུང་པ་ལ་དེ་ཏུབ་ཏག་གི་དག་པའི་ཤོ་ར་ཏི་ཡ་ལ་ཤོ་ར་སིའུ་ཡིན། ནེ་པཱལ་གྱི་ཤར་ཕྱོགས་མེ་ཅི་ནེ་ཇུན་ནུབ་ཕྱོགས་མ་ཧཱ་ཀ་ལི་ཤག་ལ་ཁྱམ་པོ་ཏུ་དག་པའི་ཤོ་རི་ཏི་ཆོ་གེ་དང་ཏམ་ཏོ་གུ་ཏུག་རང་ཝེ། ཏུག་རང་ཀ་ནི་ཁང་པའི་ཇོ་དང་ས་མི་ཇོ་དང་མ་ཇ་ཀུན་དང་གླུ་ལང་དང་ཏི་བ་ཏག་པུག་མི་ཇན་དང་ངུ་ལ་གུ་ཏུག་རང་ཝེ། ཏི་ཀི་སང་ལེན་སིང་དག་པའི་ཤོ་ར་ཝིན་སི་ནི་འཛམ་བུ་གླིང་ལ་ནོ་སི་ཐན་ཐུབ་གི། ཏུག་རང་ཀ་ནི་དག་པའི་ཤོ་ར་ཏི་བ་ནང་པ་ཡི་དུ་ཏབ་ཀི་དག་པའི་ཆོས་དང་རིག་གཞུང་ཏི་ནང་པ་སངས་རྒྱས་ཀྱི་ཆོས་དང་ངུ་ལ་འབྲེལ་ལ་ཝེ། ནང་པ་སངས་རྒྱས་ཀྱི་ཆོས་ཏི་ཆོས་པ་ཆོས་མེད་པ་དང་ལྟ་བ་རྟེན་འབྲེལ་ཡིན། ཏུག་རང་ཀ་ནི་རྒྱལ་བ་རིན་པོ་ཆེ་གི་གང་གསུང་བ་སིན་སིང་དག་པའི་རིག་གཞུང་སི་ལུགས་ཏི་ཆོས་དང་གཅིག་པ་ཡིན། ད་དག་པའི་རིག་གཞུང་ལ་མི་ཆ་ལ་གུས་ཞབས། སྟིང་མེ་ལ་སྙིང་རྗེ། ཏུག་རང་ཀ་ནི་བླ་མ་དཀོན་མཆོག་ལ་དད་པ། མི་གཞན་སྡུག་པ་འོ་སྡུག་ལ་གང་ཐུག་དལ་ཇ་གི་རུ་དེ་བ་ཏག་པོ་དག་པའི་རིག་གཞུང་ཡིན། ཏུ་ག་ཡིན་སི་རང་ད་སམ་དུས་རབས 21 ལ་དག་པོ་འཇོན་ད་དུས་སི་རང་དག་པའི་ཤེས་རིག་གཏམ་དང་རིག་གཞུང་ཏི་ཇེ་ནེ་དོ་གོ་ཇེ་ནེ་གོལ་གོལ་སུག་ནོ། ཏི་གི་སྐོར་ལ་ད་དག་པའི་འཇོན་ད་དུས་ན་སམ་གཏོང་གོ་གི། ཅི་ལ་སི་སི་ད་དག་པའི་རིག་གཞུང་གཏམ་ཏེའོ་ཇེ་སི་མི་གཞན་གྱི་སང་ཉི་རང་ལང་མར་ཅ་གི་དུས་སི་རང་དུས་ལ་རང་ཉི་རང་ལ་ངོ་ཚ་ཡིན། ཏུག་རང་ཀ་ནི་དག་པའི་གཏམ་དང་རིག་གཞུང་ཡར་རྒྱས་ཇོབ་ལ་ཆོག་པ་དུས་སང་ན་སམ་གཏོང་གོ་གི། འཇོན་ད་དུས་བ་ལ་ན་སམ་བཏང་ནི་ཆོས་སློབ་བུ་གཏམ་སློབ་བུ་ཤོ་རི་གླུ་དང་ཞབས་བྲོ་སློབ་བུ་དང་སློབ་གྲྭ་ད་འཇོག་གོ་གི། ཏུག་རང་ཀ་ནི་དག་པའི་ཤོ་རི་དོན་དུག་ལ་ཕྱག་ལེན་སློབ་བུའི་ཆོག་པ་དེ་དག་པའི་འཇོན་ད་དུས་ལ་ན་སམ་གཏོང་ནི་དག་པའི་ལས་རིམ་ད་འཇོག་གོ་གི། དག་པའི་ཤོ་ར་ག་ནི་ཇུ་ཤི་རང་ད་དག་པའི་ཁང་པ་ལ་ཤོ་རི་གཏམ་རང་གི་གོ་གི། ཤོ་རི་སློབ་ཁྲིད་དོ་འཇོག་གོ་གི་ནོ། ཏུག་རང་ཀ་ནི་དག་པའི་ཤོ་ར་དོ་ག་ནི་འཛོམས་སི་རང་དག་པའི་ཤོ་ར་ལ་རང་གཏམ་གི་རུ། ཏུག་རང་ཀ་ནི་དག་པའི་འཇོན་ད་དུས་སང་དག་པའི་ལས་རིམ་དང་གཏམ་དེ་ཡར་རྒྱས་ཇོབ་ལ་ན་སམ་གཏོང་གོ་གི་ནོ། ཏུ་གི་ནམ་མུ་ཐུབ་སེ་སིང་ད་དག་པའི་རིག་གཞུང་དང་ཆོས་དེ་ཏུག་རང་ཀ་ནི་གཏམ་དེ་ནོ་དེ་ནོ་གོ་སུང་། ད་ཐལ་མ་ལ་གང་ཤོབ་སེ་སི་ད་དག་པོ་འཇོན་ད་དུས་མོང་པའི་རྒྱན་ཁུ་རུབ་མི་ཡིན་དུ་སྟབས་ཀྱི། དག་པའི་གཏམ་སའོ་དེ་དག་པའི་ངོ་སི་རྒྱ་རྒྱའུ་སྟབས་ཀྱི་བོལ་བུའི་གཏམ་གྱི་ནང་ལ་གང་སང་བ་སི་སི་བ་ས་མོ་ས་ཛ་ཏི་མོ་ཡི་ཐུག་སའོ་དེ་གང་ཡིན་ས་སི་དག་པའི་གཏམ་ལུ་སི་དེ་ན་དག་པོ་ཤེར་བ་ལུ་གི་ཐུག་རྒྱའུ་སྟབས་ཀྱི་དག་པའི་གཏམ་ལ་ཡར་རྒྱས་ཇོབ་ལ་ད་ཏིང་ལ་ས་མ་ཇོ་གུ་ལ་དག་པོ་ཏེ་རི་གི་ཇན་ད་ཏེང་གི་དེ་ལྷག་པ་ལེ་གེན་བ། ཏི་ཁ་ལང་ཇན་ད་ཏེང་ཏང་ད་མི་མང་མོ་མི་ལུང་པ་ལ་དི་ནོ། ཏུག་རང་གེ་ནེ་མི་ལུང་པ་གི་ཀི་ཏང་ན་ཏང་ལབ་གི་ནོ། ཏུ་གེ་སི་མ་དག་པི་གི་གཏམ་ལུགས་སྲོལ་དང་རིག་གཞུང་དི་ཏ་རུ་ཏག་ཏུ་ཏོན་དི་ནོ། ཏུ་གིར་མི་ཇུ་ལ་དག་པོ་ཏེ་རི་གི་ཇན་ད་ཏེང་གི་ཁང་གི་གོ་གི་སི་སི་ཏིར་སི་ན་མང་མོ་ལེ་གེན་དི་དག་པོ་ཇན་ད་དི་བ། दक्बु जेन्दा ओतु बला दक्बी सेम, दक्बी जुदि छासे नबा छेमिगि, दक्बी कि सेम ला खाङ नासम ताङसि, खाङ रिक्बा ताङसि दक्बी कि गिथुप कि दोदो बला दक्बी कि त दक्बु सिना तिङला उंगु कि प्याजा ट्याङला। ला लबुलाङ दक्बु जेन्दा कि तन्दा सेरङ गोसुङ। दक्बी कि खाङ गिगो कि सिसी दक्बु जेन्दा दिरा मिन्ने दक्बु तेरी कि पापा आमा टेङ इदि खाङ गिगो कि सिसी दक्बी खाङबा सिसी तेसिना गोमु कि लप्टा ग्याउ तब कि दक्बी खाङबला राङ दक्बु तेरी कि दक्दक कि प्याजा तला दक्बी ताम लुक्सो तङ रिक्सिङ कि कोला लप गोसुङ। मिसी दक्बी राङ मालासी थिवाला सिकी लप कि खनि सेकी सिसी दक्बु सेर्बा तेरी कि पापा आमी कि नासम ताङने दक्बी खाङबा राङ लप गोसुङ। तोइदिरे मागेने दक्बु सेर्बा उजुनुक इजुनुमदि खाङगिनु सासी, छ्याङा छम्दु तला ठेदु बला दासा चिकि मिगि तमगे गिरु बला ज्यान दासा कि मिगि न्याप्चा गिरु चिङे तुकिया सिमा दक्बी सेर्बी ताम गिरु बला ना ना डिदे ना न्याप्चा गिदे सिरु चिङे सेमला जाङने दक्बी सेर्बी ताम मिगिनो तिगि दासाला दि रोङबी ताम ङेरा गिनो दुकिया सिमा झन दक्बी सेर्बी ताम ङे गिरु दि किन जाङने रोङबी ताम ङेरा गिनो दुकिया सिमा ङे दि तन्डिन। दिङे खालकि न्याप्चा गिरु चिङे मेलाक्पा लुक्सोदि दक्बु सेर्बा उजुनुक तेरी कि किन जोगो कि तमादिरा दक्बी कि सेर्बी कि ताम लुक्सो तङ रिक्सिम यार्के डिसिदि ङे सेम लोहाय। तोइदिरे मागेने दक्बु सेर्बा उजुनुक इजुनुम तेरी दक्बी कि छ्याङा छम्दु तला सेर्बा कि ल्यारिम तला ठेदु बला दि दक्बी सेर्बी ताम राङ गिगो कि दक्बी नाम्सा नुमगो कि तमादिरा यार्के डि। तोइदिरे मागे ग्याने दक्बी कि सेर्बी कि ताम लुक्सो तङ रिक्सिम यार्के जबला, द्या गोचु कि छोक्पा नाछोक कि खाङ गिगो कि सिसी दिङिराङ खालकि सेर्बी कि ताम कि डेन्दुर त, सेब्रु डेन्दुर त, दिङिराङ ल्यारिम दि लोट्याङ नरी नरी ग्यासी त्यासुसङ दक्बी कि जेन्दा ट्याङ सेम दि छुल्ला डिदे सिदिङ सेम लोहाय। तोइदिरे मागे ङे दक्बी कि सेर्बी ग्याटक छोक्पा सञ्चार माध्यम टेङ इसी खाङ गिगो कि सिसी दक्बी सेर्बी ताम लुक्सो तङ रिक्सिम कि कोला दक्बी सेर्बा उजुनुम इजुनुम तेरीला सुङे तिगि फ्यान खाङ थोकी तिति मेसी दक्बुला खाङ गि ति ओसी दक्बुला खाङ गि सिने दक्बु तेरी सेर्बा उजुनुम इजुनुमला ग्याटक छोक्पा टेङी सुङसी त्यासुसङ ल्यामा डिते सिदिङ सेम लोहाय। दोइदिरा मागे ग्याने, दक्बु कि दक्बु लोची तमा चुचु, दक्बु लप्टाला मी ताम ङे लप्सी ओरु दक्बु कि ल्यामु मेसेउ कि झन दक्बी सेर्बी कि ना लपु दासा वा ना खाङ वा चुकेन सेकिया दिङे दि दक्बु तेरी कि नासम ताङे दक्बु सेर्बा उजुनुक इजुनुम तेरी कि रोकरम ग्याने दक्बु कि सेर्बी कि ताम लुक्सो तङ रिक्सुङ लपु कि लप्टाइ जोसी त्यासुरसङ यार्के डिदे सिदिङ सेम लोहाय। ति लप्टा जोबला दक्बु सेर्बा उजुनुक इजुनुम तेरी कि जोसी दासा नाछोक्ने द्या फ्योबु कि सेर्बा उजुनुक इजुनुम कि प्याजा टेङगी पापा आमा टेङसी सिकी मेसे त्या वाने लपथुप कि तमा त्यासुरसङ दक्बी कि ताम लुक्सो तङ रिक्सुम यार्के जोथुप कि सिदिङ सेम लोहाय। तोइदिरे मागे ग्याने दक्बु सेर्बा जेन्दा टेङगी दि तन्दा खाङ गिगो कि सिसी दिङेरा सेर्बी कि ताम लुक्सो तङ रिक्सुम यार्के जोबला सेर्बी लु त देन गोसुङ। तुगुराङ ग्याने सेर्बी कि देव त देन गोसुङ। चकपर त तुगुराङ ग्याने दक्बी कि सेर्बी कि फिल्म त तेन्सिङ त्यासु दक्बी ताम तङ लुक्सो यार्के जोब चिङे दि तेन्सिङ त्यासुरसङ यार्के डिदे सिति ङे सेम लोहाय। दोइदिरे मागे ग्याने जेन्दाक दिरा मेने दक्बु सेर्बा उजुनुक इजुनुम तेरी कि ल्यागेन दक्बी कि चोङडा वाय सि नोङतिङला छुमो डुलो दि लोसार कि पटाइ टसी देले सुइ ङा त्यासुर सेम ला ओदो छिक चिजोङ इजो ताम ङे देराङ जाने डोइ थुचि छे। तेरी कि लोसामा फो निमा ग्याल्पो लोसार 2041 सामो तालो कि कोकापला दे फेउ सेर्बा मिमाङ तेरीला लोसार कि टसी देले। कंगिसे रिक्ने तेवा कि कोटिक नंगु ल्यारिङ दक्बु सेरी कि लोसार गुथु निमा ताङ सेरी सेब्रु डेन्दुर ताङ दक्बी ताम सेतु डेन्दुरसङ मुला मुलारङ गोचुने नो ति ताम सेतु डेन्दुरला न्याकीसङ मिङ थो गेमने तिङ दे सेर्बा टेङगी गोमाला न्याकीसङ न्याकी सेमला ओतु ताम छिक्छि ङी जोगुला जोगु न्याउला देकी ल्यारिङ कोटिक नंगु छक्चला न्याकी थुचि छे। हारिङगी ल्यारिङगी गोचुति दक्बी सेर्बी ताम दङ रिक्सुङ यार्के जोबला जेन्दा टेङगी ल्यागेन सिरुजिनो। दक्बु सेर्बा དག་པོ་ཤེས་རིག་གི་གཏམ་དང་རིག་གཞུང་ལ་དག་པོ་ཚ་ཚེ་རང་ཕྱུག་པོ་ཇི་སང་བས། དག་པོ་ཚ་ཚེ་རང་ཕྱུག་པོ་འོ་སི་རང་ད་སང་པོ་ལ་འདི་གནས་སྟངས་ལ་ལྷ་བི་སིང་ཤར་བ་མི་མང་དེ་རི་དག་པི་གི་ནོར་རྫོབ་ཀྱི་གོ་སྐབས་ལ་ཤོར་ནས་ཏིང་རྟག་ཏུ་ཕྱི་རྒྱལ་ལ་ཕེབས་ནས་ཏིང་མང་ཤོས་ཀྱི་ནས་ཤར་བ་ཏྲེང་ཕྱི་རྒྱལ་ལ་ཕེབས་དང་དག་པི་གི་གཏམ་ནས་སྐྱུན་སྦྱང་ནས་མི་ཡོན་པའི་གཏམ་ནས་དེ་རང་མང་ཀི་རུ་སྟབས་ཀྱི་དེ་ནས་སང་དག་པི་གི་གཏམ་དོན་རེ་འོ་དུ་ཅི་མཐོང་ཡིན་ནོ། ད་སམ་ཤར་བ་མི་མང་དེ་རི་དག་པི་གི་ལུང་པ་ལ་བཞུགས་སྐྱུན་སྦྱང་ནས་ཕྱི་རྒྱལ་ལ་ཕེབས་ཀྱི་ནོ། ཡང་ན་དག་པི་གི་གཏམ་སྐྱུན་སྦྱང་ནས་མི་ཡོན་པའི་གཏམ་ཟིན་པོ་དང་ད་སམ་པོ་གི་མང་ཤོས་ཀྱི་ནས་གཞན་དག་དྲན་གྱི་སང་གང་གི་ནང་ལྷ་སིང་དག་པོ་ཤེས་རིག་གི་གཏམ་དང་རིག་གཞུང་སྐྱུན་སྦྱང་ནས་ཏིང་མི་ཡོན་པའི་རིག་གཞུང་མི་ཡོན་པའི་གཏམ་དེ་རང་ཟིན་གྱི་ནོ། མང་ཤོས་ཀྱི་ནས་དག་པོ་ཤར་བ་དེ་རིགས་ཀྱི་གཏམ་དང་རིག་གཞུང་འདི་ཁོ་རེ་རང་གཞན་དྲན་གྱི་ནོ། དག་པི་གི་གཏམ་དང་རིག་གཞུང་ཞིག་དེ་དག་པི་གི་ངོ་ཤེས་ཡིན། དག་པི་གི་ངོ་ཤེས་ཏོ་རུ་ཞིག་དེ་དག་པོ་ཤར་བ་ཏོ་རུ་ཡིན། དེ་སྟབས་ཀྱིས་དག་པོ་ཤར་བ་དེ་རིགས་ཀྱི་དག་པི་གི་ངོ་ཤེས་བཟོ་དགོས་ཀྱི་མིང་གི་ལ་དག་པི་གི་ན་རི་དག་པི་གི་གཏམ་རང་སྐྱེ་དགོས་ཀྱི་ནོ། དག་པི་གི་ན་སམ་གཏོང་ཞིང་དང་མ་ལ་རང་ཚུ་དག་པི་གི་རྩ་ཁྲིམས་ཉམས་སོགས་ལ་དག་པི་གི་ཤེས་རིག་ཕྱོགས་ནས་སང་མི་ར་གཉིས་གསུམ་དག་པི་གི་ས་པ་སད་གལ་སི་རང་ཁོས་ཀྱི་དག་པི་ཤེས་རིག་གཏམ་ན་ཟུར་ས་པ་སྟེར་མ་ཐུབ་ནས་ཏིང་མི་མི་ང་ལ་ངོ་ཚ་ཞིག་སང་ལངས་སོང་། དེ་སྟབས་ཀྱིས་དག་པོ་ཤར་བའི་གི་ཚོགས་གཙོ་ལ་འོ་དུ་མི་གི་སང་དག་པོ་ལ་དུ་ག་ཡི་སྐྱ་སི་མ་དག་པི་གི་ཙུ་ཀེ་ནས་དག་པི་ཤེས་རིག་གཏམ་ཡར་རྒྱས་ཟེར་ཙུ་ཀེ་ནས་གང་གི་སི་རུ་སྟབས་ཀྱིས་ཨ་རིང་སང་ཨ་ནེ་སང་དག་པི་མི་གི་ཙི་ལོ་ཐོང་གཏམ་ར་ཡིན། དག་པི་གི་དེ་གི་པར་མུག་ཨ་ཐི་དི་ཡང་ན་ཚོགས་གཙོ་གི་སང་དག་པི་ཤེས་རིག་གཏམ་ནས་ལད་མོ་ཀྱང་ལབ་མ་ཐུབ་ཅི་ནས་ཉེ་གི་མཐོང་སོང་། ཡང་ན་དུ་ཀེ་ནས་དག་པོ་ཤེས་རིག་གི་ཚོགས་གཙོ་གི་རང་དུ་ཀེ་ནས་དག་པོ་གཏམ་ནས་ལབ་མ་ཐུབ་སི་མ། དེ་དེ་མི་མི་ང་ལ་གང་ཤེས་སིང་དག་པོ་ལ་ཀི་དང་ལ་རྩ་ཞོག་གུ་ཅི་ནས་ཅི་མཐོང་ཡིན་ནོ། ཅི་ར་ཞི་ཞིང་ཨ་རིང་དུ་ཀེ་ནས་དང་ལ་ཨ་རིང་དག་པི་མི་ང་ལ་རང་དག་པི་ཤེས་རིག་གི་ཚོགས་གཙོ་གི་དུ་ཀེ་མི་ཆ་གི་སང་དུ་ཀེ་གསུང་ཚེ་གནང་སོང་། དེ་སྟབས་ཀྱིས་ཨ་རིང་དག་པི་དེ་མདོ་སྟོད་མི་མང་མོ་འཛོམས་ནས་བ་དེ་མང་མོ་མི་མང་མོ་འཛོམས་ཤི་རང་དེ་མི་ར་མདོ་སྟོད་མི་མང་མོ་གི་མི་ 1000 ཟིན་ལྷག་པ་གི་བར་ལ་མི་ར་ཁལ་གཅིག་གི་སང་ཤེས་རིག་གཏམ་ནས་མ་ལབ་ནོ། རྟག་ཏུ་གི་མི་ཡན་པའི་ཁ་ས་གི་གཏམ་ནས་དེ་རང་ལབ་ཀྱི་ནོ། ཡིན་ན་དག་པི་གི་ད་སྦྱིན་བདག་སྤྱི་ཐང་བ་སེ་ཁ་ས་གི་གཏམ་རང་ལ་མ་ཤི་རང་དག་པོ་ཤར་བ་ཡིན་ཤི་ནས་དེང་དག་པོ་ཤེས་རིག་གི་ཨ་རིང་དེ་དག་པོ་ཤེས་རིག་གི་ལོ་གསར་ཡིན་དུ་སྟབས་ཀྱི་དག་པི་གི་གཏམ་ནས་ལབ་ནས་དག་པི་གི་མ་འཇའ་གོ་ནས་འོང་དགོས་ནོ། ཡིན་ད་ཨ་རིང་དེ་མང་ཤོས་ཀྱི་ནས་དག་པོ་ཤེས་རིག་གི་རིག་གཞུང་ཡང་ན་ཤ་བུ་དང་བང་ངི་ཆ་དེ་སོང་དེ་གང་ཀྱང་ཆ་དེ་ཕྱིན་མང་ཤོས་ཀྱི་དག་པི་གི་འདྲ་གི་ལ་གི་ཕེའུ་ཅི་ནས་ཅི་མཐོང་ཡིན་ནོ། ཀྲེང་ག་གི་ལ་གི་ཕེའུ་ཅི་ནས་མཐོང་ཡིན་ནོ། མང་ཤོས་ཀྱི་ནས་དག་པི་གི་ཟན་འདི་ཡིན་ན་ཟན་འདི་ཆ་ང་ས་ལི་གང་ལ་ཡིན་ཤི་རང་མང་ཤོས་ཀྱི་ནས་ད་སམ་པོ་ལ་ཤེས་རིག་མ་འཇའ་གོ་མྱང་ནས་དེང་མང་ཤོས་ཀྱི་ནས་མི་ཡན་པི་མ་འཇའ་ནམ་ཕེབས་ཀྱི་ནོ། དེ་སྟབས་ཀྱིས་དག་པོ་ཟན་འདི་རང་ཡིན་ཤི་རང་དག་པི་གི་ཡུལ་ནས་སྣ་ཚོགས་ཡུལ་ན་ལྷ་ནས་དེང་ཡུལ་གྱི་ཟན་འདི་ཚུ་ཀྱང་ཀྱི་ནོ། ཡུལ་ལ་ཟན་འདི་ཀྱི་སིང་ཉི་མ་བཞི་ལྔ་སེ་ཀྱང་ནས་ཀྱི་ནོ། ད་ཧ་རིང་དག་པི་ཡོན་པོ་ལ་ལྷ་བི་ཤིང་ཉི་མ་གཅིག་ལ་རང་ཟན་འདི་རྟག་ཏུ་ཚར་ཞིག་ཡིན་ནོ། དེ་སྟབས་ཀྱིས་དུ་བ་དེ་དུ་བ་རིག་གཞུང་ཇག་སོང་ཤི་ཤིང་དག་པི་ཤེས་རིག་རིག་གཞུང་ཡང་ནང་སྟོན་འགྲོ་ཡིན་ནོ། དག་པི་ཤེས་རིག་སྐད་སྟེང་རྟག་ཏུ་སྟོན་འགྲོ་ཡིན་ནོ། ཨ་རིང་དེ་དག་པི་ཟན་འདི་ལ་ཡིན་ཤི་ན་ཤེས་རིག་གླུ་མ་ལང་ནོ། ཤེས་རིག་གཏམ་མི་ཀྱི་ནོ། ཡང་ན་ཧིན་དི་ཤི་ན་ཡང་ན་ཨིང་ལིཤ་ཤི་ན་ལང་ཡིན་ནོ། ཡང་ན་ད་སམ་པོ་ལ་མང་ཤོས་ཀྱི་ན་ཤར་བ་ཀྲེང་ཨིང་ལིཤ་གཏམ་ནས་ལབ་ཀྱི་ནོ། ཡིན་ད་དག་པི་ཤར་བ་མང་ཤོས་ཀྱི་ན་ཊེ་ཀིང་ཀྱི་རང་ཀྱི་ནོ། ཊེ་ཀིང་ཀྱི་སི་རང་ཊེ་ཀིང་ལ་ཨིང་ལིཤ་གཏམ་ནས་དེ་རང་ལམ་མྱང་ནོ། ས་ལ་དག་པི་གི་ཟན་འདི་ཀྱི་སིང་ལང་མ་ལ་ཡུ་ཊུབ་པོ་སིང་ཨིང་ལིཤ་སུ་ཡུ་ཊུབ་པོ་ནས་མྱང་ནོ། དེ་སྟབས་ཀྱིས་དག་པི་གི་ཤེས་རིག་གི་གཏམ་དང་རིག་གཞུང་ཡར་རྒྱས་བཟོ་དགོས་ནོ། དེ་སྟབས་ཀྱིས་ཧ་རིང་ནས་བྱུང་ན་དག་པོ་གཞན་དག་ཀྲེང་ངི་སང་རྟག་ཏུ་ལོང་ནས་ཤེས་རིག་གཏམ་དང་རིག་གཞུང་ཡར་རྒྱས་བཟོ་བ་ལ་ཧུར་ཐག་གྱི་དགོས་ནོ། ད་སམ་པོ་ལ་དང་མོ་ལ་རང་དག་པི་གི་ལྷབ་ཉེ་སོང་དག་པི་གི་ཤེས་རིག་གི་ཕི་ལིམ་སྐུ་གསུམ་ཕི་ལིམ་ཞིག་དེ་ཕི་ལིམ་ནང་གང་ནང་སི་སིང་དག་པི་གི་ཤེས་རིག་གཏམ་དང་རིག་གཞུང་ཚུ་ཀྱ་སིང་ཡར་རྒྱས་ཇི་སིང་དག་པི་གི་དུ་ག་དུ་ག་ཕི་ལིམ་དེ་ལྷབ་ནང་སི་སིང་ལེམ་གྱི་ན་ཡང་ན་དག་པོ་དེ་རི་གཞན་དག་ཀྲེང་ངི་གཞན་དག་ཀྲེང་ངི་དག་པི་དུ་ག་ཡིན་ནོ། དེ་སྟབས་ཀྱིས་དག་པོ་དེ་རི་གཞན་དག་ཀྲེང་དེ་གི་དག་པི་སྐད་དང་དག་པི་གཏམ་དང་རིག་གཞུང་ཡར་རྒྱས་བཟོ་བ་ལ་དག་པོ་རྟག་ཏུ་གཞན་དག་ཀྲེང་ངི་ལས་ཀྱི་ནོ། དག་པོ་རྟག་ཏུ་གཞན་དག་ཀྲེང་ངི་ཧུར་ཐག་གྱི་དགོས་ན་སི་ཧ་རིང་གི་ལས་རིང་སུང་ང་དགོངས་པ་ཞུ། ཐུགས་རྗེ་ཆེ། བཀྲ་ཤིས་བདེ་ལེགས། ཨིང་ལིཤ་ལ་ཤེར་པོ་ལ་ཡུ་ཊུབ་པོ་ཟེར་ཚུ་བ་གི་དེ་ན། ཨིང་ལིཤ་ལ་ཤེར་པོ་ཡུ་ཊུབ་དེ་བཟོ་གོ་དོ་ག་ན། ད་རུང་དེ་མཇུག་ལ་དེ་ལས་རིམ་ལ་རང་གི་གསུང་བཤད་འཇོག་གུ་ལ་བསོད་ནམས་སྒྲོལ་མ་ཤེར་པ་ལ་བླ་མ་ཤེར་པ་ལ་ང་དེ་སི་ཊེཇ་ལ་ཕེབས་ཆོག་ཡིན། ཁོང་གི་བ་ཏིག་པའི་ཐ་མོ་དོ་ག་ནོག་པའི་སང་ཁོ་དེ་རང་གི་ཚོགས་ཞུགས་གནང་ནས་དེན་གསུང་བཤད་འཇོག་གི་སིང་བས་ཁོང་ལ་དེ་སི་ཊེཇ་ལ་ཕེབས་ཆོག། ངས་ཤེས་རིག་སྐད་ཡིག་གཏམ་དང་རིག་གཞུང་ཡར་རྒྱས་གཏོང་དགོས་གལ་ཆེན་པོ་ཡིན། ཧ་རིང་དེ་ཕེའུ་དེ་རི་ལ་ངེད་ཀྱི་ཕྱོགས་ནས་བཀྲ་ཤིས་བདེ་ལེགས། ཤར་བ་དུས་ལོ་བསམ་པ་ཕོ་གི་ཉི་མ་ཧ་རིང་ཤིང་ཕོ་རྟ་ལོ་རྒྱལ་པོ་ལོ་གསར་གྱི་སྐོར་ལ་ཧི་མ་ལ་ཡན་ཤེར་པ་ཀལ་ཅར་གྱི་འགོ་གཙོ་ལས་རིམ་ལོ་གསར་འགོ་ཚུགས་ས་2141 ལ་ཕེབས་གནང་གོ་ཤར་བ་མི་མང་དེ་རི་ལ་དགོངས་ཕྱོགས་ལ་ང་ལོ་གསར་གྱི་བཀྲ་ཤིས་བདེ་ལེགས་ཞུ་ཡིན། Haring Losar Guthuk Saj Murarang gochu pratham Samde Sherpa Smriti Vaktritwa Kala Pratiyogita la wane nge ki tam to mimang chichok ki gomala joku ngene ngal soserang gala we titop ki. Haring ki di tamse tu dendur gochu ki chokpa Himalayan Sherpa culture la nge ki nying thak ne thuchi che shuin. Haring ki di vaktritwa kala ki sirsak hin shori tam tor se ke jobla jonda thui lagin. Shar sine dakpi tam nge la nyima sheru dasa to wa sine wa uphin. Tangbu tangbu sharwa tiwa shar nama wane di gyal khapla deo kyane dakpi minti sharwa golu hin siru chai tiwi sungse we tampe tiwi nangla thine we. Tangbu ising sharwa surukti shar khumbla tira insinang tasam pela sharwa tiwa lungba kang thepla tamne Nepal sina sheri ketak chai chungne dakpu sharwa tiri mi mingala mi thongjangla ngo termutang ngomso sermuchi gongwe. Riksung naso ke naso tang sokpa naso wotu dakpi gyal khap yambur ke sokpa naso tike nangla khore cho wotu khore kitanga tang wotu khore lungsu tang tam wotu sokpa chikti dakpu sharwa hin. Sharwa tiwa so lungsu ta kitanga tang kola sase rong chukpu jiwe. Tasam pela lhap ising Jambu lingla lungba teri la dakpi sharwa thethup ki ti thungsing sharwa tiwa lungba la bogi no sine gachi su langi yang long tasam pela sharwa hin sine khore ngosi ti olong tong muthupu sharwang dakpi chokpa la bongi we. Ngoma kyane tasam peki ekasum sulap tiki sharwa jonda tiwa shori tam tari su cham mango sharwa la hyoki. Tasam pela min ki tingla tilang pholana sharwa sine tiku siru yang lo shori tam ti chik chik la muthupu sharwang dakpi chokpa la bongi we. Tikpe peni chun shori tam malap kyane lopta latang khangba sung rongbi tam tang English la khakche binne tasam peki jonda jomathi khore tam ta risung jodai golo phin. Tasam peki ting tukila dakpi cho lungsu dakpi shegoki dakpi tam dakpi risung siru tirang dakpi ngosi hin siru rikpati mange nisung tasam peki jonda jomathi khore tam ta risung jodai golo phin. Tuk sine tasam pela sherwa tiwa lungba la nyima takpa tom doi otu bela. Shori tam ta risung ti nyima takpa nge doi otu ki gyun chen ti. Sherwa jonda ti shori tam ta risung yake tongu kola wasta makini tirang mindala. Sherwa che ti sung khore peja pum nati nati ni tola. Khore cho lungsu yake tongu ki siri tongur ki mathu ne suhin. Tila sising khang bipala mama poga gaga ti. Khore nati nati na khore peja pum chenga sali tilang khuru sina tikpe tola. Khore siu tam tong lungsu ta lam bine, dakpi cho lungsu dakpi shego ki sire tongur kasing. Tasam peki sherwa jonda ti sung khore tam tong risung sene, nga sherwa hin yake tam duga chiwe, tang yake riksung duga chiwe, sine mi minga la situp ki, tang thentup ki. Dang mola ki tam nge hin mimang bongi la shasung ochu. Shori chokpani vote bongi khwane. Chothim lenchak la sabasat galu. Sharwa sabasat ti. Yamba sabasat ti riki. Khor khore tam la support lingu pela. Sharwa sabasat ti. Khore tam la support mala. Shori namsa de orung manung. Shori chokpala laga kisine, shori chokpane dang vote bongi khwane, chothim lenchak la sabasat golu, dakpi cha siru sha sabasat tisung, shori tam tang risung, shori chalu kola, mijir make sima, sharwa jonda titra mindala, tasam peki cha tisung, shori tam tang risung, jode golu hinte kisine dakpi situp ke. Tasam peki jonda tiwi, shori tam lapsing, shori tam sheuti, rongbi tam lapsing, shori oru thegi no sine shori chokpi pangi dalja tiwi sino, tamang ngosa kene shora jonda tiwi, khore tam lopula kale chikino, yang lo hutuna siru ising, ti ngosa kido tam mindala, dakpu sherwa hin sin chaden do ngosi ti hin sine, dakpi nasam tongo ki, tang khengko ki. English ser quote chi sung we, "To save our culture is to save our identity." Huturang, dakpu sirutirang, dakpi tam hin, dakpi riksu hin, dakpi tam mosing tirang, dakpu sharwa hin, sine mi mingala situp ki. Tang, dakpi sholuk chaluk mosing tirang, dakpu sharwa hin, sine mi mingala chaden tup ki. Tang tingchok la haring de phiu teri la long patai si kirmutang tasi ong si si lo sa ki tasi le shui ngadi mon sung gong ba si thuji se tasi le. Haring ki di lyaring la phiu sharwa thenge deng teri la nyek chong ne tasi de le. Himalayan Sherpa culture ki rigu nanggu ki di dakpi tam dang rikshung yer ke tongu la jenda tui ki lekin siru ki tam siru ki dendur la ngang nye tam nye to jogu siru ki cheri kani ten de oi. Tangba ngune so june ten dakpu Sherpa mimang tui ki au la ka kya lobi pheu tam nye kya tunang kene ki pheu rikshung ki rimba to arang dakpi ki tam dang rikshung nang la khel ki. Dakpi ki tam dang rikshung suru ti dakpu la, dakpi phama tui sham jogu chase rang thong ba khak che buji. Sila sisung sisi, dakpi ki phama tui ki, dakpi ki rikshung khang no, dakpi ki tam nye khang no, sini ten tui rimba ki, sila phem ne, dakpu la ti rimba tang tam nye to di lam ma jogu isung sisi, haring di bela dakpu la, dakpi tam nye khang, dakpi rikshung khang i suru ti chame ki, tama tu kyasima dakpu ti pho mi bi chala dakpu Sherpa hi, sini ten ngu si jogu ki, ngu jogu ki, lam di urum ya ki. Tu kane di, dakpi ki tam da rikshung di, dakpu la chase nang khak chembo wo sinang, tasam ki nyima la, dakpu jenda janma tui ki, di, dakpi tam da rikshung di che saro, jen roi, o tu yang na, dakpi tam da rikshung do, nyimi tiang chi chi nyam roi khiru ching e khino. Di, chase nang khak chembo o tu tam da rikshung di, ya ke tu na ta dakpu jenda tui ki khang ki go ki siru isung sising. Gomshok la dakpu jenda janma to khobre rang, khobre dasane rang, ta sheri tam nye lobu kya, tunang kane dabe khang bala sheri tam nye lobu kya, tama tu kane phala sulu dakpu Sherpa mimang zombu dasala, sheri namsa num nye te, sheri tam nye la, ara ura sungu tirang kya sung sisi nang, dakpi ki tam da rikshung yer ke tongu la, chase rang phen thogi. Tingana kani ten, dakpi ki gyal khap la sang dakpi ki di, tam da rikshung yer ke tongu la ti, thik piji kale tang no. Sila sisung sisin ta dakpi ki yo thi jongu dasala ti, dakpu Sherpa mimang to male pa kya. Tama ti thi jongu dasala ti, Sherpa mimang mesima rong ba tirang te kya tama, dakpi rikshung khang in, dakpi tam nye khang in, dakpu tam nye ta rikshung yer ke tongu la khang ki goi siru ti ti rong ba tola chame tu. Tama, dakpu Sherpa to di, ta, rongba tui Dashain Tihar mane kiru bala ti rongba tui Dashain Tihar ti la ti choyar chi kyung ha, choyar te kyung ha, dakpi Losar la toi saro ala chiu doka muthung no. Thidi chila isung sisin thi jot dasala dakpu Sherpa jenda janma to male tang lebu tui sang, thila na sama tang utap ki yin. Thidap ki dakpu Sherpa jenda janma tui ki ta Sherpa jenda janma to thangba ngula lhasin ta sampala, bangi yiki lam ne ten bangi khawa kalu, bangi dasa che chela lebu thi chela lebu thinang kene, lala lopi wotu, thinga Sherpa jenda janma wotu ki, thika simon tha dakpu to ati, dakpu kani yala khang ya ju wo sinang, chukai ki laka king wo sinang, khang ki yiki lopi wo sinang, dakpi ki, tam dang rikshung yarke job la, semba semne junne ten nasam tonggo ki, tingrang kane hane ke nye shuin de, thi job dasala dakpu, Sherpa to medu tap ki sang dakpi, tam dang rikshung to nyimi tiang nyam roi khino, thi tap ki, ta, dakpu, dakpi tam dang rikshung to yarke thongu lagi, isi na dakpu Sherpa jenda janma to, thi job dasala thendo ki, khale to khigo ki, tingrang kane ten, dakpu thi dasala lep mathup sung sisi nang, dakpu Sherpa jenda janma tui dakpi tam khang in, dakpi rikshung khang in siru ti hak ko sima, thiki ta dakpi tam da rikshung yarke thongu la khang ki goi siru tam di dakpi hak ko sima dakpu tak tu chi gal ne then, yo thi job jela wotu mi to la dakpi ki thi tam ye to sung thup ki, tama, dakpi Sherpa jenda janma to chigep la yu go kya, tena kene, dakpi gyalkhap nang la rasang, sheri tam ya la tena tam kene yu sin tama, sheri rikshung tena kene yu kuching, tikpiji kale tang no, di, dige kale tang wo tu, wo sung sisi rasang, dige kale to gi kale gel ne ten dakpi ki, dakpi tam ya khang in tu, dakpi rikshung khang in tu ti, nasam tang ne ten, dasa chak tuk la, dakpi ki tam dang rikshung do khigo ki, turang kene ten, dakpu la chawo tu, tam dang rikshung do lop go ki, mimang la la to khang in sung sisi, sheri tam ya lopu ti, ngwa sa kiru ching kya, sheri tam ya lopu mi to, thesung sisung sisi, didi yune wau no, didi mi alo yok shere ching no, siru ching kene ten marje khiru ki, chalan nan no. Tati, chalan di thinge ji galsung sisi man dakpu di, sheri tam ya lopu di ngwa sa ki no. Tama tati, sheri tam ya khore khang ba ne ju, tik pe bala ke ne ju, sheu sheri tam ya di lopu di ni khua. ཐ་མ་དེ་ངེ་རང་ག་ནས་ཏིང་ལ་ཤེའུ་གི་རོང་པའི་གཏམ་ཉེ་ཤེའུ་མི་དེ་ཁ་བ་དེ་དེ་ཚོ་ག་ནས་ཡིན། དེ་དེ་ཚོ་ག་ཤི་རང་མིན། དེ་དེ་དག་པའི་ཤེ་རི་གཏམ་ཉེ་དག་པའི་རིག་གཞུང་དང་དག་པའི་གཏམ་ཉེ་ཁྱི་རུ་མི་དེ་རང་ལེ་བ་ཡིན་དང་དག་པའི། ཚོགས་པའི་ནམ་བ་དང་དེ་འཛོམས་པོ་གི་པ་ལ་མ་མ་ཨུ་ཇི་ནུ་ཨི་ཇི་ནུམ་ཟོར་གྱུར་པ་དང་སྲུང་སྐྱོབ་གནང་གོ་གི་ལས་མི་རྣམ་པ་དང་བརྩེ་བའི་དལ་ཛ་སྟག་ཕྲུག་ལ་ངས་འཚམས་འདྲི་དང་འབྲེལ་བཀྲ་ཤིས་བདེ་ལེགས། ཧ་རིང་སྟོན་པའི་འདས་ལོ་ 2557། རྒྱ་ལོ་ 2140། ཟླ་བ་12པའི་ཚེས་པ་28ཀྱི་ཉི་མ་ལ་འདི་ཧའི་སྟིང་མ་ལ་དྭགས་པོ་ལ་བཀའ་དྲིན་ཆེ་བའི་མི་སྣ་བསམ་སྡེ་ཤེར་པའི་བཀའ་དྲིན་རྗེས་སུ་དྲན་འདུག་གི་དོན་དག་ལ་གོ་སྒྲིག་གནང་གོ་གི་བསམ་སྡེ་ཤེར་པ་སྨྲི་ཏི་བོག་ཏི་ཏོ་ཀ་ལ་པར་ཏོ་གི་ཏ་ལ། ངའི་ཞབས་ཀྱི་གཏམ་ཡོན་གྱི་ཐན་དུག་དེ་ཤེས་རིག་གཏམ་དང་རིག་གཞུང་ཡར་རྒྱས་གཏོང་གོ་ལ་འཇོན་ཐང་དེའི་ལས་འགན་ཞུ་རིགས་ཀྱི་སྐོར་ལ་ཡིན། དང་པོ་དངོས་གནས་བྱུང་གངས་རི་ལ་བདེ་སྡུག་ཞིག་དགོས་སོང་རི་ཕུ་ལ་བསྡད་ནས་བདག་དུས་མི་རྗེ་སྐྱོང་ངི་འོག་བདག་པོ་ཤེས་ར་ཏི་བ་ལང་ད་དག་པའི་རིག་གཞུང་ལོ་རྒྱུས་བདེ་དང་གནའ་དང་དུས་ཆེན་གཅིག་གུར་གྱི་རུ་དང་བདག་པའི་སྐད་རིགས་རིག་གཞུང་བདག་པའི་གཏམ་སྙན་འོ་དོ་གཅིག་ཡིན། རྒྱལ་ཕྱི་ནང་དུས་ཚོད་ཀྱི་འགྱུར་བ་དང་གནས་དང་འཕེལ་འགྲིབ་ཀྱི་གི་ས་ལས་ཤིག་བདག་པའི་རིག་གཞུང་དེ་འདི་བར་ལ་གོ་ལེ་གོ་ལེ་གཏོར་འགྲོ་ཡོད་དོ་དེ་བདག་པོ་གཏེར་གྱི་ཧ་གོ་ནས་ཡོད་དོ་གནས་ཚིག་གཅིག་ཡིན། སྡུག་གི་གནས་སྟངས་ལ་འོན་སང་ཧ་རུང་བདག་པའི་རིག་གཞུང་དེ་ཉམས་གོ་ལུ་དེ་ཡ་ཡར་སོ་ནས་མ་ཉམས་བོ་དེ་ཡ་ཡར་གོང་འཕེལ་མ་གཏོང་ཞིག་ཤེས་རིག་རིག་གཞུང་ཤེས་རིག་དེ་ཕར་བཞག་ཤེས་ར་ཤེས་རིག་གི་ལོ་རྒྱུས་དེ་ཧ་རང་ཉི་མ་གཅིག་ཏོག་ཏོ་རེ་འགྲོ་གི་ཉེན་ཁ་ཆེན་མོ་ནོ། ཉེན་ཁ་ཆེན་མོ་ནོ། ཧ་རུང་གནས་སྟངས་གཅིག་ལ་གཏོང་ལ་བདག་པའི་པ་ག་ག་ག་དོའི་བདག་པོ་ལ་ཞིག་གོ་སུང་དཔེ་ཆ་པོ་ཏོ་གི་ཐན་དུག་ལ་ནང་གུ་གི་བཀའ་དྲིན་དེ་བོད་མི་ནང་ལ་ཆོས་ལུགས་གཅིག་གི་རིག་གཞུང་སྟེང་ཏོག་ཏོ་ནས་འགྲོ་གི་ཉེན་ཁ་ནོ། རྒྱུ་མཚན་དེ་གི་གི་ས་ལས་ཤིག་རྒྱུ་མཚན་དེ་གི་གི་ས་ལས་ཤིག་རྒྱུ་མཚན་དེ་གི་ཤེས་ར་ཏི་བ་གཅིག་གིས་གཅིག་ལ་མཐུན་འགྱུར་དང་རོགས་རམ་རྒྱ་ནས་ཡར་རྒྱས་ཀྱི་ཕྱོགས་ལ་གོམ་པ་སྤོ་གི་ཐུགས་རྗེ་ལེམ་ནོ། འདི་དེང་སང་གི་གཞོན་སྐྱེས་ཕོ་མོ་དེ་བའི་སློབ་སྦྱོང་གཞོན་སྐྱེས་ཕོ་མོ་དེ་བའི་སློབ་སྦྱོང་དང་ཤེས་ཡོན་འོ་དོ་དེ་གི་ཐོག་ལ་ཐུགས་བསམ་བཞེས་ནས་ཕྱག་ལས་གནང་གོ་གི་ལས་འགན་ཁོང་རྣམ་པ་ལ་སྤོམ་ནས་བས། བདག་པའི་ལོ་རྒྱུས་རིག་གཞུང་ཟབ་གོ་འདུ་དང་བདེ་དང་གནའ་དང་བདག་པའི་ཆ་ལུགས་བདག་པའི་གཏམ་སྙན་ཡར་རྒྱས་གཏོང་གོ་གི་ཨ་མ་ལི་མི་དོ་ག་དེ་གཞོན་སྐྱེས་ཕོ་མོ་དེའི་ལག་པ་ལ་བས། དོང་ནས་བྱུང་འདི་རྒྱལ་ཁབ་ནང་ལ་སྲིད་སྐྱོང་ངུ་དོའི་སྲིད་སྐྱོང་དང་དེ་དེ་རིགས་ལ་ཕན་ཐོགས་གོ་གི་ཕན་སེམས་མེད་ནས་བདག་དུས་མི་རྒྱུད་དེ་རང་སྒྲུབ་པོ་གི་ལ་ཀ་གི་དང་དང་ཆོས་ལུགས་དེ་རིགས་གཅིག་གྱུར་རྫོགས་ལ་ཧིན་དུ་གི་ཆོས་ལུགས་སྦྱིན་པོ་གི་ཁ་ཟས་བོན་དོའི་རྒྱལ་གྱི་གནས་ཀུན་ཞིག་གོ་སུང་ཉེབ་ཅེ་དེ་གི་གི་ས་ལས་ཤིག་བདག་པའི་འདི་རིག་གཞུང་དེ་ལ་ཅེ་གནས་ཀུན་ཞིག་གོ་སུང་ཉེབ་ཅེ་དེ་ཆུང་ནས་འོ་དོ་དེ་བདག་པོ་སྟག་ཕྲུག་ལ་གནས་ཚུལ་འོ་དོ་གཅིག་ཡིན། རྒྱུ་མཚན་དེ་གི་གི་ས་ལས་ཤིག་བདག་པའི་རིག་གཞུང་དེ་འདི་རྒྱབ་ལ་ཅེ་རྒྱབ་ལ་ལང་ལུ་ནས་འོ་དོ་དེ་དོ་ག་བ་ནས་འོ་དོ་དོ་ག་བ་བས། ངས་ཧ་ནེ་སང་ཞུ་ཡིན་བདག་པའི་ཤེས་རིག་རིག་གཞུང་དེ་ཡར་རྒྱས་གཏོང་གོ་ལ་ལས་འགན་ཡར་རྒྱས་གཏོང་གོ་ལ་ལས་འགན་དེ་ལས་འགན་ཆེ་ཤིང་ནུས་ཤུགས་དེ་གཞོན་སྐྱེས་ཕོ་མོ་དེའི་ལག་པ་ལ་བས། གལ་སྲིད་གནས་ཚུལ་ཐག་སྡུག་པོ་ཞིག་གོ་སུང་སེམས་སྐྱོ་པོ་ཞིག་ལ། དེང་སང་ཤེས་རིག་གཞོན་སྐྱེས་ཕོ་མོ་དེའི་སེམས་ལ་རྒྱུ་ནོར་ཞིག་གོ་སུང་གྲོང་པ་ཚོ་ནས་ཕྱུག་པོ་འགྲོ་གི་མི་རྒྱུད་དེ་རང་ཁུར་ནས་ཕྱི་རྒྱལ་ཁབ་ལ་འགྲོ་དང་འགྲོ་བཞིན་པ་ཨ་ལ་མང་མོ་ནོ། དེ་རང་བརྒྱུད་ནས་འོ་དོ་གཞོན་སྐྱེས་ཕོ་མོ་དེ་བ་སང་སློབ་སྦྱོང་གི་རུ་དང་བདག་བདག་པའི་རིག་གཞུང་དང་ཆོས་ལུགས་ལ་རྩ་བ་ནས་ཐུགས་བསམ་མ་བཞེས་ནས་ཁུངས་མེད་ལུང་མེད་སྒོ་ནས་ཆང་ཨ་ར་རྗེ་འཕྲོ་བརླག་གཏོང་ནས་རྒྱུ་ཨ་ལ་མང་མོ་ནོ། ཐ་མ་བདག་པོ་མི་གཅིག་ཐ་མ་བཅུ་ཡང་ང་ཚོས་ཀྱི་ཤུགས་རྐྱེན་ནས་རིག་གཞུང་ཡར་རྒྱས་འགྲོ་གི་ནུས་པ་དེ་ཚུ་རྐྱེན་ནས་ཐོན་གི། བདག་པོའི་རིག་གཞུང་དང་ཆོས་ལུགས་དེ་མི་སྒེར་བ་གཅིག་གཉིས་ཀྱི་ནོར་མིན། བདག་པོ་ཤེས་ར་དེ་རིགས་ཀྱི་གྲོང་པ་ཡིན། བདག་པོ་ཤེས་ར་དེའང་སྲིད་དང་དཔལ་འབྱོར་ཤེས་ཡོན་གང་ཅིའི་ཐོག་ལ་ཡར་རྒྱས་ནམ་ཆེར་མོ་དེ་འདྲི་ནོ། དེ་ཆེར་མོ་དེ་བདག་པོ་ཤེས་ར་དེ་རིགས་ཡར་རྒྱས་གོ་ལོ་གི་རྨི་ལམ་མཐོང་སྲིད་ཀྱི། འདུག་གི་ལས་རིམ་དེ་སྒྲུབ་པོ་ལ་ཕ་མ་ཏོ་ལའང་ལས་འགན་གོར་པོ་བས། ཕ་མ་ཏོའི་སང་བདག་པོའི་བེ་ཛ་བུ་ཕྲུག་ལ་བདག་པོའི་རིག་གཞུང་བདག་པོའི་ཆོས་ལུགས་བདག་པོའི་སྐད་རིགས་གང་ཡིན་འདུག་དེ་ལམ་སྟེར་དགོས། ཏིང་ལ་བེ་ཛ་ཏོ་ལའང་ཏིང་ལ་བེ་ཛ་ཏོ་ལའང་ཆོག་ཏིང་ལ་བེ་ཛ་ཏོ་ལའང་ ཁང་གི་ཕྱག་ལ་རྐང་པ་ཕོ་གོ་གི་ལམ་སྟོན་གནང་གོ་གི་དགེ་རྒན་ནང་ནས་དགེ་རྒན་ཆེ་ཤོས་དེ། དགེ་རྒན་ནང་གི་དགེ་རྒན་ཆེ་ཤོས་དེ་ཀྲིག་པའི་བར་ལ་ལམ་སྟོན་གནང་གོ་གི་ཕ་མ་དེ་ཡིན། ཕ་མ་ཏོག་ཡིན། ཐ་མ་དེ་ལ་ངས་ཧ་ན་ཞུ་དོ་ག་རང་དག་པའི་རིག་གཞུང་དང་ཆོས་ལུགས་སྐད་རིགས་གང་དང་གང་ཡིན་ཅིང་ཉམས་གོ་ལུ་དེ་བ་ཡར་སོ་ནས་མ་ཡི་བོ་དེ་བ་ཡར་གོང་འཕེལ་མ་གཏོང་སི། ཡར་གོང་འཕེལ་གཏོང་ནས་གཏིང་ལ་གོང་འཕེལ་དོ་དའི་མི་ཚེ་ཇན་བསམ་འཆར་ཆོག་མེད། ཐུགས་རྗེ་ཆེ། བཀྲ་ཤིས་བདེ་ལེགས། ཏལཇིའུ་ཌེན་བུ། པত্ରकार मिडिया ཏང་ཨུ་ཇོ་ནུབ་ཨི་ཇི་ནུམ་ཆང་ག་ཚ་ལི་ཏེ་རི་ལ་ངས་བཀྲ་ཤིས་བདེ་ལེགས་ཕུལ་ལོ་ཏོ། བཀྲ་ཤིས་བདེ་ལེགས། ཧ་རིང་གི་འདི་ལས་རིམ་ལ་ཤེར་བི་གཏམ་དང་རིག་གཞུང་ཡར་རྒྱས་ཇོབ་ལ་ཇན་ད་ཏི་བི་ལས་འགན་སི་རུ་གཏམ་ཇོ་གུ་ཏི་ཆ་སེ་ལེ་མུ་ཧིན། ཅི་ལ་སི་སི་ཏ་སམ་བེ་ལ་རོང་བི་ཡི་གི་ལམ་རོང་བི་གཏམ་ཏི་རང་ཀ་ནེ་འགྲོ་ས་ལེན་སི་ཤེར་བི་གཏམ་གཏོར་སུང་། གྲོང་པ་སེམས་བུ་སོང་ནི་ཤེར་བ་ཏི་བ་འཛམ་བུ་གླིང་མི་ལུང་པ་དེ་སི་མ་ཤེར་བི་གཏམ་དང་རིག་གཞུང་གཏོར་ནེ་གལ། ཏ་ཕེན་ལ་དག་པུ་ཤེར་བ་ཏི་བ་ཁ་ནི་ཁྲེ་སི་ནང་ཁ་ནི་འཛོམས་སི་ནང་ཤེར་བི་གཏམ་ལ་རང་ཨ་ར་ཨུ་ར་གསུང་གོ་གི་ནོག། དག་པི་ཨ་ང་ཏི་བ་ལ་ཤེར་བི་གཏམ་ངེ་ལོག་པུ་ལ་ཁང་མ་བཏང་མེ་ལོབ་སི་ཤེར་བི་གཏམ་ལ་རང་གི་གོ་གི་ནོག། དག་པི་ཤེར་བི་གཏམ་དང་རིག་གཞུང་ཡར་རྒྱས་ཇོབ་ལ་དག་པུ་ཇན་ད་ཏི་བི་ཇན་ད་ཇལ་མ་ཏི་བ་ག་རི་གི་ལུ་སེ་པྲུ་ལོག་གོ་གི་ནོག། ཏེ་རིག་གི་ཆབ་ཆོབ་པ་ལེ་མོ་གི་གོ་གི། ཐུག་རང་ཀེ་ནེ་ཤེར་བི་ཇན་ད་ཏི་བི་ཆང་ཨ་རག་ཐུང་ངུ་ཀུན་ནེ་ལ་ཀ་ལེ་མོ་ཇིམ་ནེ་གལ་སི་ཧེར་ཀེ་དི་ཏེ་ནོ་གི་ནོ། དག་པི་ཤེར་བི་གཏམ་རིག་གཞུང་དང་ཤེར་བི་ཆ་ལུགས་ཏི་མ་ཀེ་སི་མ་ཤེར་བ་མེ་ཏུ་ཅི་ངེ་རང་ཧིན། ཏི་ཧིན་དུ་སྟོབས་ཀྱི་དག་པུ་ཤེར་བ་ཏི་བི་བླ་མ་རྗེ་ལུ་རྗེན་འདི་ཆེ་ང་ཤེར་བི་གང་གི་རིག་གཞུང་ལ་ཧིན་སིང་ཤེར་བི་ཆ་ལུགས་རང་གི་གོ་གི། ཐུག་རང་ཀེ་ནེ་བೌདྷ་དྷརྨ་གི་མཁན་པོ་དང་བླ་མ་ཆ་ཏི་བི་ལག་པེ་པི་གཏམ་དང་སམ་བྷོ་ཊ་ལི་པི་མེ་ཤེའུ་མང་ཤོག་ཤེར་བ་ཏི་བ་ལ་བೌདྷ་དྷརྨ་རྙིང་མ་པ་གི་བསང་གསེར་སྐྱེམས་སྐྱབས་འགྲོ་སྨོན་ལམ་ཏི་བ་དང་ཐ་ཀྲུལ་ག་རི་ཤེར་བ་ཏེ་རིག་གི་ཧ་གོ་ཏུ་ཇོ་ལོ་མོ་ཧུང་གུ་ཀེ་ནེ་ཤེར་བི་གཏམ་ལ་རང་ཏི་གོ་གི། དོ་རུང་སང་དག་པུ་ཤེར་བ་ཏི་བི་དག་པི་གཏམ་དང་རིག་གཞུང་ཡར་རྒྱས་ཇོབ་ལ་གང་མ་ཀེ་སི་ད་ཧུང་གུ་ལོ་ཀུར་གཉིས་དང་གསུམ་གི་ནང་ལ་ཤེར་བི་གཏམ་ཏི་ཧེ་གི་ནང་ལ་ཏྲང་གི་ཏེ་ནོ་གི་ནོ། ཐུག་རང་ཀེ་ནེ་དག་པུ་ཤེར་བ་ཏི་བི་ཊེ་ཀིང་དང་གངས་རི་ལ་གལ་ནེ་ལུང་བི་མིན་འཛམ་བུ་གླིང་ཀེ་ལུ་ཏྲང་མིན་དེ་ལ་ལུང་བི་དཔལ་འབྱོར་ཡར་རྒྱས་ཇོབ་ལ་ཀ་ཏེ་རི་ཤི་ན་ལག་པ་ཤེར་བི་རང་ཀེ་ནེ་ཝེ། འོ་ཏུང་རང་སི་རུ་ཡིན་སི་ནེ་པཱལ་སི་རུ་རང་ཇོ་མོ་གླང་མ་དང་ཤེར་བི་ཇོ་ས་ལེན་སི་ཧིན་སི་གོ་གི། ཏི་ཧིན་དུ་སྟོབས་ཀྱི་དག་པུ་ཤེར་བི་གཏམ་དང་རིག་གཞུང་ཡར་རྒྱས་ཇོབ་ལ་ཤེར་པ་སྭ་ཏ་པྲ་དེཤ་ངེ་གོ་གི། ཐུག་རང་ཀེ་ནེ་ཇན་ད་ཇལ་མ་ཏི་བི་ག་རི་གི་TV FM རེ་ཌི་ཡོ་ལ་ཤེར་བི་གི་ལས་རིམ་ཇོ་གོ་གི། དང་དག་པུ་ཇན་ད་ཇལ་མ་ཏི་བི་ཤེར་བི་རིག་གཞུང་དང་ཆ་ལུགས་ཏི་བ་ཁང་ཁང་ཧིན་ས་ནེ་ཏི་མི་ཆ་ཏུ་བ་མུ་ལ་ཏི་ནེ་ཧིན་སིང་དག་པི་གི་སེ་ཇོ་གོ་གི། དུག་ཀེ་སི་ཏི་དག་པི་ཤེར་བི་གཏམ་མོ་ཏོ་རི་ཏེ་ནོ་གི་ནོ། དང་དག་པི་ཤེར་བི་གཏམ་དང་རིག་གཞུང་ཡར་རྒྱས་ཇོབ་ལ་དག་པུ་ཤེར་བ་ཏི་བི་ག་རི་གི་ཅུ་ཀེ་ནེ་ཡར་རྒྱས་ཇོབ་སི་རུ་ན་སམ་ཏེ་རིག་གི་གཏོང་གོ་གི། དང་ཧ་རིང་གི་འདི་ལས་རིམ་ལ་འགོ་ཇུ་ལ་ང་ཧི་མ་ལ་ཡན་ཤེར་པ་སང་སྐྲྀ་ཏིག་ཀེན་དྲ་ལ་ཐུགས་རྗེ་ཆེ་འབུལ་ལུ་ཡིན། ཧ་རིང་གི་འདི་གཏམ་བཤད་དུ་འགྲན་བསྡུར་ལ་ངེད་ཀྱི་གཏམ་དོ་ཇ་རང་ཡིན། ཐུགས་རྗེ་ཆེ། 101། ཏེ་ཤི་ན་ཐང་མ་ལ། དེ་ཧའི་ཌིང་མ་ལ། ཕེབས་བ་ཏུ་དང་ཕེབས་ཞུ། ཏེང་བི་ཏེང། ཏེང་བི་ཏེང་ཏི་བ། འདི་ལས་རིམ་གི། འདི་ལས་རིམ་དོན་ནུག་པི། ཏི་བ་དང་། དེ་ཧའི་ཌིང་མ་ལ་ཕེབས་པོ། འདི་ལས་རིམ་ལ་ཕེབས་པོ། ཤེར་བ། ག་ག་ཕ་མ་ཕི་མི་ཨུ་ཟུ་ནུ། ཨུ་ཟུ་ནུ་ཏེ་རི་ལ། འདི་ཆུ་ཕོ་སྟག་ལོ། ལོ་གསར་གྱི་བཀྲ་ཤིས་བདེ་ལེགས་ཞུ་ཡིན། དུ་ག་ལས་རིམ་དག་པི་ཤེར་པི་ནང་ལ། उंगु culture mo e dakbi serbi nangla duka len mo sima dakbi rikshung tang tamnya tiwa yarke dobla iche di sine nga si tama duka lerim tiwa dakbu serbi nangla ungu kusi si di aringki Samden Sherpa Smriti Bharti tokala protiyogitala nga ngeki tangme chingi sirula chasi ga long wae. Dakbi ngirki tamnya tang rikshung tiwa yarke dobla dakbi khangbaralang dakbu dakbi pecha pumtang ijinum tiwala dakbi rikshung tang tamnya tiwa lobgoi tang dakbi serbi tamnyala dakbi lobtang tiwa dakbu teri jomne te dakbi lobu dasa jogoi tama dakbu dakbi anga tiwala tia lobgoi tema dakbi rikshung tang dakbi tangme tiwala yarke joala irang teri areng nujung areng nujung goma kigoi. Goma kigoi. Dakbi serwa tiwa dakbi lungbarang dene laga kigoi. Alarang dakbi serwa tiwa laga kirula chikla dop America, Japan doka, Japan, Australia doka lungbala laga cholne di teme teki rikshung tiwa tiki sesima teme dakbi rikshung ti tiki tok jeino tama thula tok jeino. Dakbi serwa tiwa dakbi lungbarang laga kigoi. Dakbi serwa tiwa dakbi lungbarang laga kirula ngosa kiu doka Japan, America galching kaserang chha golu doka ki tama dakbi serwa tiwa ngirki di rongba tang khase bon tiwa ki jo chathimla dego ki dakburang dakbirang di chathim jogoi dakbi tularang chathim jogogi tama tirang dakbi rikshung tang dakbi tamnya tiwala yarke tongula thupki. Dakbi serwa tiwa ti rongba tiwa ki kiru lagara tirang hlane dene te dukyane lakba tane dukyane de du tirang. Thuso dup somai. Sising si ngeki tamnya chikni derang jogi thujiche, tasi dile. नतिजा घोषणा गरिदिनुहुनका लागि म निर्णायक मण्डलमा रहनुभएका निर्णायक आदरणीय दाइ लाक्पतेन्जी लामा शेर्पाज्यूलाई मञ्चमा निम्त्याउन चाहन्छु र उहाँले यहाँहरूको स्याब्रु नृत्य प्रतियोगिताको नतिजा सार्वजनिक गर्नुहुनेछ र नम्बरसहित उहाँले आफ्नो नतिजा सार्वजनिक गरिदिनुहुनका लागि म उहाँलाई मञ्चमा निम्त्याउन चाहन्छु। थेरिला टासी देले, था नुप्सा आला फिसुङ, དེ་སྟབས་ཀྱིས་ན་ཤེར་ཀེག་རང་ད་ལྟ་སི་རྒྱལ་ནོ་ཧི་ཀོ་ལ་ང་ཤེར་དུ་སི་ནས་ཤོ་ཡིན། ཉེ་རང་དེ་ནི་ནང་མོན་ཌལ་ལ་དེ་དུ་ཀི་ལ་ག་དེ་ཏོག་སུ་ན་ཀ་ལེ་དེ་ལ་ག་དེ་རྒྱ་ལུ་མི་ཐོབ་དེ་ལ་ག་ཀ་ལེ་རང་ཡིན། ཡ་སི་ན་དེ་ཨ་རིང་དེ་ཚོགས་པ་17གྱི་ཆ་མ་ནང་ལ་དེ་རིགས་ཀྱི་ས་སེ་ལེ་མོ་འཆམ་སོང་། ས་སེ་ག་ལ་སོང་ཉེ་རང་ཡེ་སང་རྡ་ས་མང་མོ་ནས་ཕེབས་ནས་རྡ་ས་ཚོགས་པ་མང་མོ་གི་དུ་ག་ནས་ཤེས་རིག་གི་ཞབས་རུ་དུ་ག་ནས་ལེ་མོ་ག་ནས་འཆམ་ནས་དུ་ག་དེ་ས་སེ་ལེ་མོ་ཡིན། དེ་གི་དོན་ལ་དེ་རིགས་ལ་ཐུགས་རྗེ་ཆེ་ཞུ་ཡིན། དེ་རིགས་ཀྱི་དེ་ལེ་མོ་སི་ནང་དེ་ནང་ལ་དེ་རིགས་སི་ན་ལེ་བ་དེ་ཐུག་གོ་ལ་ག་དེ་ཉེ་རང་དེ་ནིར་ནཱཡག་མོན་ཌལ་གི་དེ་ཡིན་དུ་སྟབས་ཀྱི་ཉེ་རང་གི་དུ་ནང་སི་ཏང་ཨ་ན་དེ་ཇ་ན་མ་སི་ནས་དེ་མི་མང་གི་བོཊ་ལུ་གུ་དེ་དེ་རིགས་དེ་ལ་ཇོ་རེ་ག་ནས་ད་ནང་ཉེ་ལག་ལ་དེ་ཊོ་ཊལ་མཱརཀ་སི་དེ་བས་ཉེ་གི་ཨང་གསུམ་པ་ཐོབ་གོ་ཏེས་རོ་ནས་ཇུ་ཀ་ཏོང་གུ་ནོ། མའིཀ། ཧེ་ལོ། མའིཀ། ཧེ་ལོ། ཧེ་ལོ། ལགས། ཨང་གསུམ་པ་ནས་ཀ་ཏོང་གུ་ནོ། ཨང་གསུམ་པ་ལ་སུ་འོ་དེ་སུའི་རྒྱལ་ལང་ནོ་གི་ནོ། ས་ཡ་པུར་ནང་ཀ་ལ་ཨང་100ལ་ 75.30 ཐོབ་ནས་ཨང་གསུམ་པ་ལ་ཇུ་བིན་ཤེར་པ་སྐྱིད་སྡུག། ཇུ་བིན་ཤེར་པ་སྐྱིད་སྡུག་གིས་ཨ་རིང་གི་འགྲན་བསྡུར་ལ་ཨང་གསུམ་པ་ཐེངས་གསུམ་པ་ལ་རྒྱང་བས། ད་མ་ཨང་གཉིས་པ་ལ་སི་རྒྱལ་ལེན་ནོ་གི་ནོ། ཨང་གཉིས་པ་ལ་སང་ས་ཡ་པུར་ནང་ལ་ 75.71 པོའིནཊ་ཐོབ་ནས་ཤེར་པ་ཡུཐ་མལ་ཊི་བི་ཞན་གུ་རུབ། དོས་རོ། ཨང་གཉིས་པ་ལ། ད་བ་ཨང་དང་པོ་ལ་སུ་ཐེན་ནང་། ཨང་དང་པོ་ལ་ཨ་རིང་གི་དི་བྲི་ཧད་ཞབས་རུ་ནིར་ཏེ་པྲ་ཏི་ཡོ་གི་ཏ་ཡང་ན་ཨ་རིང་གི་ཞབས་རུ་གི་འགྲན་བསྡུར་ལ། དེ་རིང་སི་ན་ཨང་མང་པོ་ཐོབ་ནས། དེ་རིང་སི་ན་ཨང་གི་མང་པོ་ཐོབ་ནས། པུར་ནང་ས་ཡ་ལ་ 80.90 ཨང་ཀ་ཐོབ་ནས། ཡེས། ཡམ་བུ་ཁྲ་མི་ཆོ་ཤེར་པའི་སྐྱིད་སྡུག། ལགས། ཨ་རིང་གི་འགྲན་བསྡུར་ལ་ཡམ་བུ་ཁྲ་མི་ཆོ་ཤེར་པ་སྐྱིད་སྡུག་ཨང་དང་པོ། ཤེར་པ་ཡུཐ་མལ་ཊི་བི་ཞན་གུ་རུབ་དོས་རོ། དང་ཇུ་བིན་ཤེར་པ་སྐྱིད་སྡུག་ཏེས་རོ་གང་བས་ཨ་རིང་དེ་ཕེབས་ནས་འདི་འགྲན་བསྡུར་ལ་རྒྱལ་ལོ་དེ་བ་ལ་ཉེ་རང་གི་ཕྱོགས་ནས་བཀྲ་ཤིས་བདེ་ལེགས། འདི་འགྲན་བསྡུར་ལ་ཚོགས་ཞུགས་གནང་གོ་དེ་རིང་ལ་ཐུགས་རྗེ་ཆེ་ཞུ་ཡིན། ང་དགོངས་པ་ཞུ། ཐུགས་རྗེ་ཆེ།